ତାପରେ ଏଇଟା? ଏଇଟା ହଉଛେ ଭେଜ କୁର୍ମା, ସବୁ ଭେଜିଟେବୁଲ ପଡୁଛେ। କେତେ? ଏଇଟା 50 ଟଙ୍କା ଅଛି। ଭେଜ କୁର୍ମା ବି 50 ଟଙ୍କା? ଭେଜ କୁର୍ମା ବି 50 ଟଙ୍କା। ଏଇଟା ହେଲା ଦାଲ ଫ୍ରାଏ। ଯେନ୍ଟା ହାଫ ହଉଛେ 30 ଟଙ୍କା। ପୁରା ବହଲା ହେଇଛେ। ବହଲିଆ ହେଇକରି ହଉଛେ। ପୁରା ବଢ଼ିଆ ହେଇଛେ। ଓ, ଚଣାର ବି ଚିଲି ହଉଛେ। ଚଣାର ବି ଚିଲି ହଉଛେ। ମସରୁମ ଚିଲି। ଏଇଟା ହଉଛେ ହାଫ 70 ଟଙ୍କା। ହାଫ 70। ଖାଲି ଚଣାରେ ବନସି। ଖାଲି ଚଣାରେ, ଏଇଟା ବି ତାର ଗ୍ରେଭିଟା ବଢ଼ିଆ ଅଛେ। ହଁ। ବିନା ପିଆଜ ରସୁଣ ତ? ବିନା ପିଆଜ ରସୁଣ। ଆଉ ଏଇଟା ଆମର ମହାଲକ୍ଷ୍ମୀ ହୋଟେଲରେ ଯେନ୍ ଯେନ୍ ବି ଆଇଟମ୍ ହଉଛେ, ଇହାଦେ ତ ଶ୍ରାବଣ ମାସ ଚାଲିଛେ। ହଁ। ବୋଲେ କାଣା, ପୁରା ପିଓର ଭେଜ? ଏକ ନମ୍ବର ପୁରା ଭେଜ। ଭେଜ ଆଇଟମ୍ ମାନେ କୋବି ଚିଲି, ପନିର ହେଲା ପୁରା ବେଷ୍ଟ ଅଛି। ପୁରା ବିନା ପିଆଜ ରସୁଣ ହଉଛେ, ନା ତ ନନ୍ ଭେଜ ବି ଅଛି। ହଁ। ବାକି ଇହାଦେ କାଣା କାଣା ଦିଆ ହଉଛେ? କାଣା କାଣା ଦିଆ ହଉଛେ ବୋଲେ ଏବେ ନର୍ମାଲି ଶ୍ରାବଣ ମାସ ଲାଗି ପୁରା ଭେଜ ହଉଛେ। ହଁ। ଯେନ୍ଟା କି ସେଟା ପୁରା ଭେଜ ଆଇଟମ୍ ସବୁ ତାର ମାନେ ହଉଛେ। ଆଚ୍ଛା, ଭେଜ ଥାଲି କାଣା କାଣା? ଭେଜ ଥାଲି ରହୁଛେ, ଯେନ୍ଟା କି ଭାତ, ଦାଲ, ତରକାରୀ, ଦାଲ, ବରା, ଯେ ଚିପ୍ସ, ଏନ୍ତା କରି ପାଞ୍ଚଟା ଆଇଟମ୍ ଆସୁଛେ ସେଟା। ସେଟା 100 ଟଙ୍କା ପଡୁଛେ। 100 ଟଙ୍କା ପଡୁଛେ। 100 ଟଙ୍କା। ତାପରେ ଭେଜ ବିରିୟାନୀ? ଭେଜ ବିରିୟାନୀଟା ଯେନ୍ଟା କି ଖଟା, ରାଇତା, ବିରିୟାନୀ ଯେନ୍ଟା, ସେଟା ବି 100 ଟଙ୍କା ପଡୁଛେ। ସେଟା ବି ବିନା ପିଆଜ ରସୁଣ? ସେଟା ବି ବିନା ପିଆଜ ରସୁଣ। ଆର୍ ପନିର ଥାଲି? ପନିର ଥାଲି ହଉଛେ ଯେନ୍ଟା କି ଭାତ, ଦାଲ, ପନିର, ତା ସାଙ୍ଗେ ଖଟା ବା ଚିପ୍ସ ଟିକେ ଦିଆହେବା। ସେଟା 140 ଟଙ୍କା ରହୁଛେ ପନିର ଥାଲିଟା। ଆର୍ ମସରୁମ ଥାଲି? ମସରୁମ ଥାଲିଟା ଭାତ, ଦାଲ, ମସରୁମ, ଖଟା, ଚିପ୍ସ, ସେଟା ବି 140 ଟଙ୍କା ରହୁଛେ। ଆର୍ ତାର୍ ବାହାରେ ଯେନ୍ ଇ ଆଇଟମ୍ ମାନେ ରଖିଛ, ହଁ, ମତେ ଟିକେ ଦେଖାବ, ହେଲା? ହଁ। ଇନୁ କରି ଷ୍ଟାର୍ଟ କର। ଏଟା ଅଛି ସେମିଆ। କେତେ ଏଟା? ଏଟା 30 ଟଙ୍କା। 30 ଟଙ୍କା। ସେଟା? ହଁ। ଏଟା ହଉଛେ ମସରୁମ ଚିଲି। ଏଟା ହଉଛେ ହାଫ 70 ଟଙ୍କା। ହାଫ 70। ଏଟା ହଉଛେ କୋବି ଚିଲି। ଯେନ୍ଟା ହାଫ ହଉଛେ 40 ଟଙ୍କା। ଏଟା ହେଲା ଦାଲ ଫ୍ରାଏ। ଯେନ୍ଟା ହାଫ ହଉଛେ 30 ଟଙ୍କା। ପୁରା ବହଲା ହେଇଛେ। ବହଲିଆ ହେଇକରି ହଉଛେ। ପୁରା ବଢ଼ିଆ ହେଇଛେ। ଏଟା ଚନା ମସଲା। ଚନା ମସଲା ବି ତ କାବୁଲି ଚନାରେ ବନସି। କାବୁଲି ଚନାରେ, ଏଟା ବି ତାର ଗ୍ରେଭିଟା ବଢ଼ିଆ ଅଛେ। ହଁ। ବିନା ପିଆଜ ରସୁଣ ତ? ବିନା ପିଆଜ ରସୁଣ। ଆଉ ଏଇଟା? ଏଟା ହଉଛେ ଚନା ଚିଲି। ଚନା ଚିଲି। ହଁ, ଏଟା ଚନା ଚିଲି ହଉଛେ ଏଟା। ଓ, ଚନାର ବି ଚିଲି ହଉଛେ। ଚନାର ବି ଚିଲି ହଉଛେ। ତାପରେ ଏଇଟା? ଏଇଟା ହଉଛେ ମଟର ପନିର। ମଟର ପନିର। 70 ଟଙ୍କା ହାଫ ଏଟା। ହାଫ 70? ହାଫ 70 ଟଙ୍କା। ବେଶ, ବେଶ। ଆଉ ଏଇଟା? ଏଇଟା ଅଛେ ମିକ୍ସ ଭେଜ। ସବୁ ମୁନଗା ମୁନଗି ପଡି। ମୁନଗା ପଡିଛେ, ମୁନଗା, ଆଲୁ, ଚନା ଚୁନି ସବୁ ବି ମିକ୍ସ। ଆଉ ଏଇଟା? ଏଇଟା ଅଛେ ପୁଟଲ, ଆଲୁ, ଗାଜର ଭଜା ଏଇଟା। ଭଜା, ଭଜା। ହଁ, ଗାଜର ଅଛି, ଗାଜର ବାହାରିବ। ଗାଜର ବି ଅଛି। ଗାଜର ବି ଅଛି। ହଁ। ଗାଜର, କୁନ୍ଦୁରୁ କୁନ୍ଦୁରା, ପୋଟଳ ଥିଲା, ସବୁ ଅଛି, ହଁ। ତାପରେ ଏଇଟା? ଏଇଟା ହଉଛେ ଭେଜ କୁର୍ମା, ସବୁ ଭେଜିଟେବୁଲ ପଡୁଛେ। କେତେ? ଏଇଟା 50 ଟଙ୍କା ହାଫ ଅଛି। ଭେଜ କୁର୍ମା ବି 50 ଟଙ୍କା? ଭେଜ କୁର୍ମା ବି 50 ଟଙ୍କା। ଯେ ଆମେ ମଜମଜିଆ ଲୋକ ଲାଗି ଯେନ୍ ଆମେ ପାର୍ସଲ ନେଇ ଯାଏସୁଁ, ଯେନ୍କେ ବି ହଉ। ହଁ। ବୋଇଲେ ପହେଲା ସବୁଦିନ ତ ରେଷ୍ଟୁରାଣ୍ଟକେ ଯାଇ ନି ପାରୁ। ନାଇଁ ପାରୁ। ହେଁ? ଘରେ ଖାଇବାର୍ ଲାଗି ହେଲେ କି ନି, ମନ କଲେ ତମେ ଆସିକି ପାର୍ସଲ ନେଇକରି ଖାଇଲା ଲେଖିନ୍ ହୋଟେଲଟେ ହେଇଛେ। ମୁଇଁ ତ ପ୍ରାୟ ନେସି। ଇଟା ଲୋକ୍ ଜାନବେ ବୋଲିକରି, ହଁ, ଭିଡ଼ିଓ ତ ବନେଇ ଆସନି ତ। ଠିକ୍। ଆମେ ଯେତେବେଲେ ହେଲା ଘରେ ଲଞ୍ଚ ହଉ କି ଡିନର ହଉ, କିଛି ଗୋଟେ ବାହାରୁ ପାର୍ସଲ ଆନମା କି ଯାଇକରି ବାହାରେ ଖାଏମା, ସବୁବେଲେ ତ ରେଷ୍ଟୁରାଣ୍ଟକେ ଯାଇ ନି ହୁଏ ଖାଇ। ଆର୍ ଆମେ ସବୁବେଲେ ଖୋଜୁସୁଁ ଯେ କି ନି, ଆମେ ତ ମିଡ଼ିଲ୍ କ୍ଲାସ୍ ଲୋକମାନଙ୍କର କଥା କହୁଛେଁ, ମଜମଜିଆ ଖାନା, ହେଲା, ଦାମ୍ ବି ବେଶୀ ନାଇଁ ହେଇଥିବା, ଆର୍ ଖାଇଲା ଲାୟକ ହେଇଥିବା, ଟେଷ୍ଟ ବି ଠିକ୍ ଥିବା, ଓଭରଅଲ୍ ବଢ଼ିଆ ଥିବା। ଆଜ୍ ମୁଇଁ ଆଇଛେଁ ହେନ୍ତା ଗୁଟେ ହୋଟେଲକେ, ଆର୍ ଇ ହୋଟେଲଟା ନୂଆ ହୋଟେଲ ନାଇଁ ସେ, ନୂଆ ହେଇକରି ହେଇଛେ, ବାକି ଏମକୁ ବହୁତ ପୁରୁଣା ହୋଟେଲ ହେ। ଆଗରୁ ପୁରା ରୋଡ ପଏଣ୍ଟ ଥିଲା, ଲୋକେସନଟା ବି ବତାମି ପରେ ମୁଇଁ। ତ ଇହାଦେ ମୁଇଁ ଆଇଛେଁ ଇଟା ମହାଲକ୍ଷ୍ମୀ ହୋଟେଲକେ, ଆର୍ ଶ୍ରାବଣ ଲାଗି ବିନା ପିଆଜ ରସୁଣରେ ଇହାଦେ ହଉଛେ, ନାଇଁ ତ ନନଭେଜ ଫନଭେଜ ସବୁ ହେସି, ଆର୍ ପୁରା ଜେନୁଇନ୍ ରେଟ୍, ବଢ଼ିଆ ଲାଗ୍ସି। ଘରକେ ତାର୍ ମାନେ ରାତି କିଛି ଗୋଟେ ଖାଇବାର୍ ଲାଗି ହେଲା ରୁଟି ସାଙ୍ଗେ ବୋଇଲେ କିନି ନେଇକରି ଆରାମସେ ବଢ଼ିଆ ହିସାବେ ଖାଇ ଯାଏସି, ସେଟା ଫେର୍ କମ୍ ଦାମରେ। ତ ଇନକେ ମୁଇଁ ଆଇଛେଁ ଆଜିକା, ଚାଲୁନ୍ ଦେଖମା। ବୋଲବମ୍ର ଲାଗି ସ୍ପେଶାଲ ଏଟା ବନିଛେ, ବିନା ପିଆଜ ରସୁଣ ଅଏଲ୍‌ର ବନିଛେ, ପୁରା ଏକଦମ ଟେଷ୍ଟ ଅଛେ। ଆମେ ନୁରି ନୁରି କରି ହେଇଛୁ ଏଟା, ହସ୍ପିଟାଲ ହେଇଥିନୁ ଆମେ, ହସ୍ପିଟାଲରୁ ଜାନଲୁ ଏଥରେ ମା ଲକ୍ଷ୍ମୀ ହୋଟେଲ ବୋଲବମ୍ର ଲାଗି ବନିଛେ ବୋଲି ଆମେ ନୁରି ନୁରି ହେଇଛୁ ଏଟା। ଓହୋ। କଣ୍ଟିନ୍ୟୁ 5 ଦିନ ହେଲାନ ଆମେ ଖାଉଛୁ। ଟେଷ୍ଟ କେନ୍ତା ଅଛି? ଏଇଟା କାଣା? ଏଇଟା ଭେଜ କୋବି ଆଉ ଚନା ମସଲା ଆଉ ରୁଟି। କେନ ଆପଣ ଘର କେନ? ଆମେ ଦୁମାହାଟା ରହିଛୁ, ପାଣ୍ଡାଗଡ଼ ଦୁମାହାଟା। ବୋଇଲେ ମେଡିକାଲ କାମ ଯାଏ। ହଁ। ଆର୍ ଆମର ଇ ମହାଲକ୍ଷ୍ମୀ ହୋଟେଲର ତାର ଲୋକେସନ ହଉଛେ ଆଜ୍ଞା, ଇଟା ହଉଛେ ଆମର ବଲାଙ୍ଗୀରର LIC officer ଛକ୍। ଆଗକେ ଯେନ୍ ମୁଇଁ ଯେନ୍ ଠିଆ ହଉଛେ, ମୋର୍ ସାମ୍ନା ସାମ୍ନି ଆଗକେ LIC office ଅଛେ। ଆର୍ ଇ ମହାଲକ୍ଷ୍ମୀ ହୋଟେଲ, ପୁରୁଣା ହୋଟେଲ ଯେନ୍ ଦେଖୁନ୍, ସେ ସାଇଡ୍ ନେ ଅଛେ ହେଟା। ଆର୍ ଇ ହୋଟେଲଟା ଇହାଦେ ସିଫ୍ଟ ହେଇଯାଇଛେ, ତାର୍ ସାମ୍ନାରେ ଯେନ୍ ଗଲି ଅଛେ, ମୁଇଁ ଯାଉଛେ ଦେଖୁନ୍, ଇ ଗଲି ଭିତରେ ଏକା ଅଛେ। ଟିକେ ଆଗକେ ଯିବେ ବୋଲେ ମହାଲକ୍ଷ୍ମୀ ହୋଟେଲ ଇନ ଅଛେ।